ଝିଅମାନେ, ପହଲା ଦୁହି ହାତେ ଆମେ ସାବୁନ ଲଗାମା। ହଁ, ଟିକେ, ହଁ, କୁହ, ହଁ, କୁହ। ଦେଖ, ଇଆଡ଼କେ ସବୁ ତୁମେ ଜଣେ କରବ ତ। ହଁ, ଖାଲି ଟିକେ 5 ମିନିଟ୍ ଛାଡ଼ି କଲ୍ କରୁଛେ। ଇଟା ଫାର୍ଷ୍ଟ ଦୁହି ହାତ ପାପୁଲିକେ ଘଷମା ପାଞ୍ଚ ଥର, ପାଞ୍ଚ ଥରନୁ ବେଶୀ ପଛେ ହେବା, କମ୍ ନାଇଁ। ଏଟା ଘଷମା, ହେଁ? ତାପରେ ପଛ ପଟ ସଫା କର୍ମା ଦୁହି ହାତ। 2 ନମ୍ବର, ହାତର ନଖକେ ପାପୁଲିରେ ଘଷମା, ନଖ ବି ସଫା ହେବା ଆଉ ପାପୁଲି ବି ସଫା ହେବା। ଦୁହି ହାତ ପାଞ୍ଚ ଥର, ପାଞ୍ଚ ଥରନୁ ବେଶୀ ହେବା ପଛେ, କମ୍ ନାଇଁ, ଛଅ ଥର ସାତ ଥର ବି ହେବା। ତାରପରେ ଇ ଜାଗାନୁ ମଇଲା ରହେସି କି ନି, ଏନ୍ତା ଛାଡ଼ିଲେ, ଇଟାକେ ଏନ୍ତା କରି ସଫା କର୍ମା ଦୁହି ହାତ। ତାରପରେ ବୁଢ଼ା ଆଙ୍ଗୁଠି ରେତମା। ତାରପରେ ମଣିବନ୍ଧକେ ଘଷମା ଭଲ୍ କରି ଦୁହି ହାତ। ତାରପରେ ଫେର୍ ଥରେ ସବୁଆଡ଼େ ଭଲସେ ସାବୁନ ଲଗେଇଦେମା। ଆଉ ଜଣେକେ ପାଏନ୍ ରୁକବା ଲାଗି କହେମା, ଆଉ ହାତକେ ଭଲସେ ଧୁଇଦେମା ସଫା କରି। ହାତ ଧୁଇ ସାରଲା ପରେ କପଡ଼ାରେ ନାଇଁ ପୁଛୁ, ହାତକେ ଏନ୍ତା ରଖମା। 5-10 ସେକେଣ୍ଡରେ ହାତ ଶୁଖିଯିବା। କପଡ଼ାରେ ଯଦି ପୁଛମା, କପଡ଼ାରେ ଯଦି ମଇଲା ଥିବା, ଆମର୍ ସଫା ହାତକେ ସେ କପଡ଼ାର ମଇଲା ଫେର୍ ସଫା ହାତେ ଲାଗିଯିବା। ଏନ୍ତା କରି ରଖମା। କେତେ ଥର, କେନ୍ ଟାଇମରେ ହାତ ଧୁଇମା ତ ଜାନିଛ ପିଲାମାନେ? ଖାଇବାର ଆଗନୁ ଆଉ ଶୌଚ କଲା ପରେ, ଆଉ ଝାଡ଼ା ଯାଇ ସାରିଲେ, ସଫା ହେଇ ସାରିଲା ପରେ ହାତ ଧୁଇମା କି ନି? ଧୁଇମା। ଏ ଦୁଇଟା ଜିନିଷକେ ସୋର୍ ରଖମା। ଆଉ ଖେଳି ସାରିଲା ପରେ ବି ଯେତେବେଳେ ବି ଆମ ହାତ ମଇଳା ହଉଛି, ତାପରେ ଆମେ ହାତ ଧୋଇବା। ଏଇ ପ୍ରୋସେସ ଧୋଇଲେ ହାତରୁ କ'ଣ ହବ? ଅଧିକାଂଶ ଜୀବାଣୁ କମିଯିବ, ହେଲା? ଆମକୁ ରୋଗ ଆଉ ଏତେ ହବନି। ଯେନ୍ ସାବୁନରେ ହାତ ଧୁଇଲେ ଚଲବା, ସେ ଯଦି ହ୍ୟାଣ୍ଡ ୱାଶ ଅଛେ, ସେଥିରେ ବି ଧୁଇ ପାରବ। କିଏ ଜଣେ ଗୋଟେ ହାତରେ ଗୋଟେ ହାତ ସେକେଣ୍ଡ ଚଲବା, କିଛି ନାହିଁ, ମାନେ। ହଁ, ହେନ୍ତା କଲେ ହେଟା ହବ। ହଁ, ଠିକ୍। ହଁ। ତାପରେ ନଖ। ନଖ ଟିକେ ଦେଖିବେ, ଯଦି କିଛି ମରିଥିବ, ତାକୁ ଛଡ଼େଇବେ, ତାପରେ ନଖକୁ ସାଧାରଣତଃ ଏତିକି ଆମେ ପବ୍ଲିକ ବି କରାହଉଛି, ବେଶୀ ହେଲେ କମ୍ପ୍ଲିକେଟେଡ୍ ହେଇଯିବ। ଆମେ ବଢ଼ା ଛୁଆମାନେ ନାଇଁ। ହେନ୍ତା ତ କହୁଛେ, ଆମେ ବି ନାଇଁ ରଖୁ, ଆମେ ନାଇଁ। ଛୁଆମାନଙ୍କଟା ବି ନଖ। ମାନେ କାହାକୁ ଦେଇଦିଅ। ହଁ। ଏ ପୁଅ, ଏଇଭଳିଆ ଆମେ ଏଇ ପ୍ରାକ୍ଟିସ୍। ମାନେ ସେମାନେ କେହି ପରିଷ୍କାର ହେବାକୁ ଚାହୁଁନାହାନ୍ତି। ଦେଖ, ହାତ ଦେଖେଇ ନିଅ, ତମର ସାଙ୍ଗମାନଙ୍କ ହାତ ଦେଖ। ଦେଖିବା କିଏ ଭଲ ସଫା ହେବାକୁ ଚାହୁଁଛି ଦେଖିବା। ଶୈଲେଶ। ଇଆଡ଼େ ଦେଖ। ଇଆଡ଼େ ହାତ ଦେଖ। ମାନେ ତମ ଅସନା ରହିବାକୁ ଭଲ ଇଚ୍ଛା। ଶୁଖିବା ଯାକେ ତାକୁ ହାତକୁ ଏମିତି ଟେକିକି ରଖ। ଶୁଖିଗଲା, ଶୁଖିଗଲା। ତମେ ନାଇଁ କର। ତମ ହାତେ ଦେଖ, କେହି ଲାଗିଛି। ଶୁଖିଗଲା।